ສະບາຍດີ ສະຫວັດດີຄັບ ພີ່ນ້ອງເມືອງໄທ ແລະກໍພີ່ນ້ອງເມືອງລາວເຊັ່ນກັນນະຄັບ. ກໍຫຼາຍວັນທີ່ບ່າວບຸນມະນີໄມ່ໄດ້ທຳຄລິບນະ ໄມ່ນັບເທົ່າວັນນະ ເປັນເດືອນເລີຍເນາະ ທີ່ບ່າວບຸນມະນີໄມ່ໄດ້ທຳຄລິບກ່ຽວກັບປະເທດໄທ ເພາະວ່າບ່າວບຸນມະນີກໍທຳງານນະທຸກຄົນນະ. ລອບນີ້ໃສ່ແວ່ນ ເພາະວ່າບ່າວບຸນມະນີທຳງານໃນຈໍ ໃສ່ຈໍໃສ່ຄອມຕະຫຼອດ ກໍເລີຍຕ້ອງໄດ້ໃສ່ແວ່ນປ້ອງກັນແສງຕາ. ຄິດຮອດພີ່ນ້ອງເມືອງໄທເນາະ ບໍ່ຮູ້ວ່າພີ່ນ້ອງເມືອງໄທຄິດຮອດບ່າວບຸນມະນີບໍ່? ຫຼາຍມື້ຫຼາຍວັນທີ່ບ່າວບຸນມະນີບໍ່ໄດ້ເຮັດຄລິບລົງເນາະ ເນື່ອງຈາກທຳງານ. ແລ້ວກໍມື້ນີ້ບ່າວບຸນມະນີກໍຊິພາທຸກຄົນໄປເບິ່ງຄລິບບ່າວບຸນມະນີເອງນີ້ແຫຼະ ທີ່ນັ່ງລົດແຕ່ວຽງຈັນ ໜອງຄາຍ ແລ້ວກໍໜອງຄາຍຂຶ້ນໄປຊຽງໃໝ່ ຊຽງແສນ ທີ່ຈັງຫວັດຊຽງລາຍ ເໜືອສຸດຂອງປະເທດໄທ. ແຕ່ເປັນສິ່ງໜຶ່ງທີ່ບ່າວບຸນມະນີຢາກແນະນຳໃຫ້ເຫັນນຳກັນ ເພາະວ່າແບບ ບຸນມະນີໄດ້ນັ່ງລົດຄັ້ງແລກທີ່ໃຊ້ເວລາ 2 ມື້ຮອດຊຽງລາຍເນາະ ເພາະວ່າໄດ້ນອນພັກຜ່ອນທີ່ຊຽງໃໝ່ແດ່ເນາະ ມີທຸລະທີ່ຊຽງໃໝ່ ກໍໄດ້ຢູ່ຊຽງໃໝ່. ແລ້ວໃນການນັ່ງລົດຮອບນີ້ ບ່າວບຸນມະນີກໍຊິພາທຸກຄົນໄປເບິ່ງຖະໜົນນັ້ນແຫຼະ ເປັນພາບຖ່າຍຂອງບ່າວບຸນມະນີເອງ ຖ່າຍຈາກກ້ອງບຸນມະນີເອງ ແລ້ວກໍສຳຜັດດ້ວຍຕົນເອງເນາະ ໃນການທີ່ນັ່ງລົດໄປຫັ້ນ ໄດ້ເຫັນບັນຍາກາດຫຍັງແດ່ ເຮົາກະໄປເບິ່ງຄລິບບ່າວບຸນມະນີນຳກັນເລີຍເນາະ. ມາ ໄປເບິ່ງນຳກັນເລີຍທຸກຄົນ. ທຸກຄົນ ເປີດຄລິບມາ ຕອນນີ້ກໍບ່າວບຸນມະນີໄດ້ນັ່ງລົດສ່ວນໂຕເນາະ ນັ່ງລົດສ່ວນໂຕ. ທີ່ຈິງໄປນຳກັນສີ່ຄົນ ແຕ່ວ່າສອງຄົນນີ້ແຍກກັນແລ້ວ. ອັນນີ້ຈະເປັນຄລິບທີ່ເລີ່ມແຕ່ອັນຊຽງໃໝ່. ອັນນີ້ເປັນຄລິບທີ່ເລີ່ມຈາກຕົວເມືອງຊຽງໃໝ່ໄປທີ່ຊຽງລາຍນະທຸກຄົນ. ແຕ່ອັນໜອງຄາຍຫາຊຽງໃໝ່ ບຸນມະນີບໍ່ໄດ້ຖ່າຍຄລິບ ແຕ່ວ່າເສັ້ນທາງມັນເປັນເສັ້ນທາງທີ່ແບບຄືກັນເລີຍເນາະ. ເສັ້ນທາງງາມ ຫຼັກໆກໍຄືເສັ້ນທາງນີ້ ບ່າວບຸນມະນີປະທັບໃຈຫຼາຍທີ່ເມືອງໄທເຮົາໄດ້ມີເສັ້ນທາງທີ່ແບບສະດວກສະບາຍ ແລ້ວກະຄັ້ງແລກທີ່ຕົນເອງໄດ້ເດີນທາງໄກ. ເຫັນບໍ່ທຸກຄົນ ອັນນີ້ເນາະ ຊຽງລາຍ ແລ້ວກະອຳເພີດອຍສະເກັດໃຊ່ໄໝ ນະທຸກຄົນ. ອັນນີ້ກໍເປັນລົດຄົນລາວເຮົາໄປນຳກັນ ມີອັນສີ່ຄັນ ສອງຄັນ ແລ້ວກະສີ່ຄົນທີ່ໄປນຳກັນເນາະ ໄປທຸລະເນາະທຸກຄົນເນາະ. ມາເບິ່ງນຳກັນວ່າເສັ້ນທາງ ອັນນີ້ມັນກຳລັງຊິອອກຈາກຕົວເມືອງຊຽງລາຍເນາະ ເອີຍ ຊຽງໃໝ່ ເລີ່ມອອກຈາກຊຽງໃໝ່ ໃຊ້ເວລາປະມານ 4 ຊົ່ວໂມງ 5 ຊົ່ວໂມງເຖິງຊຽງລາຍ. ເບິ່ງນຳກັນເນາະ ຖະໜົນສຸດຍອດເດີທຸກຄົນເນາະ. ກະນີ້ແຫຼະທຸກຄົນ ບາງຄຳເຮົາກະເວົ້າອາດຊິເວີເນາະ ແຕ່ວ່າເຮົາມາເບິ່ງຕົວຈິງມັນເວີກວ່າທີ່ເຮົາເວົ້າຫັ້ນນະ. ເສັ້ນທາງຖະໜົນທຸກຢ່າງແບບ ໂອ້ ສຸດຍອດເລີຍ. ເລື່ອງບ່າວບຸນມະນີແປກແບບ ຄືແບບນີ້ເນາະ ບໍ່ມີບ້ານຄົນໄປ ແລ້ວກະຍັງມີອັນສັນຍານ ສັນຍານສະດວກສະບາຍ ເຫັນບໍ່ທຸກຄົນ? ເສັ້ນທາງ ໂອ້ ກວ້າງແຮງ ສີ່ເລນເລີຍ ສີ່ເລນເລີຍ. ເບິ່ງນຳກັນເນາະທຸກຄົນເນາະ. ນີ້ແຫຼະແບບຖະໜົນເມືອງໄທ ແບບບຸນມະນີກໍໄດ້ຣີວິວຕະຫຼອດເນາະ ຊ່ວງຫຼັງນີ້ໄດ້ເຮັດຄລິບຕະຫຼອດວ່າເມືອງໄທເປັນແບບນີ້ແບບນີ້ ແລ້ວບາງຄົນກໍວ່າ ເອີ ເຮົາບໍ່ເຫັນຕົວຈິງ ແບບເວົ້າເວີເກີນ ຫຼືວ່າອີ່ຫຍັງຫັ້ນນະ. ແຕ່ວ່າອັນນີ້ມາເບິ່ງຕົວຈິງ ອັນນີ້ຈະເປັນພາບຖ່າຍຂອງບ່າວບຸນມະນີເອງ. ເບິ່ງນຳກັນເນາະທຸກຄົນເນາະ. ແລ້ວກະບຸນມະນີກໍໄດ້ໃຊ້ເວລາຢູ່ໃນອັນຊຽງໃໝ່ ຊຽງແສນ ກໍຫຼາຍມື້ເຕີບ. ໂອເຄທຸກຄົນ ເອົາເບິ່ງເສັ້ນທາງນຳກັນເນາະ. ຢູ່ອັນບ່ອນໂຄ້ງ ບ່ອນໂຄ້ງ ຫຼືວ່າດອຍ ຫຼືວ່າຄ້ອຍເນາະ ຄ້ອຍຂຶ້ນພູລົງຫ້ວຍຫັ້ນ ມັນຈະມີອັນນີ້ເຂົາເຈົ້າກັນລື່ນເນາະ ກັນລື່ນ ຫຼືວ່າກັນແບບມັນມື່ນຫັ້ນນະ ພາສາລາວເຮົາເຂົາເອີ້ນມື່ນ ບໍ່ໃຫ້ມັນມື່ນໃນຊ່ວງຝົນຕົກ ເຫັນບໍ່ ທາງໂຄ້ງເຂົາຈະມີແບບ ທຸກຄົນ ຂະໜາດເສັ້ນທາງງາມໆ ກໍຍັງເຮັດໃໝ່ເລີຍ ເຫັນບໍ່? ຕັ້ງແຕ່ອັນບ່ອນເມື່ອກີ້ນີ້ໄປນີ້ ຈະມີອັນບ່ອນເຂົາເຈົ້າແລ່ນສີ່ເລນນະ ແຕ່ວ່າແບບນີ້ມັນແປງ ກໍເລີຍວ່າແລ່ນເລນດຽວ ເຫັນບໍ່? ຟາກນັ້ນບໍ່ໄດ້ແປງເນາະ ມີແຕ່ແປງເບື້ອງຊ້າຍມື. ນີ້ເຫັນບໍ່ທຸກຄົນ? ແລ້ວອັນລົດທີ່ແປງນີ້ ລົດທີ່ກໍ່ສ້າງຖະໜົນນີ້ເປັນຄົນໄທເນາະ ເປັນຄົນໄທລ້ວນໆ ບໍ່ມີຊາວຕ່າງຊາດນະທຸກຄົນ. ທຸກຈຸດທຸກສະຖານທີ່ເນາະ ຄິດວ່າອີກ 2 ປີ 3 ປີຂ້າງໜ້າ ການເດີນທາງແຕ່ຊຽງໃໝ່ໄປຫາຊຽງລາຍນີ້ ຄິດວ່າຈະສະດວກສະບາຍເນາະ ເພາະວ່າອັນເພິ່ນເຮັດບາງ ນີ້ຄືແບບນີ້ຈະເປັນສະພານລອດພື້ນ ແລ້ວກະສະພານເທິງ ແລ້ວກໍຈະມີເສັ້ນທາງລອດພື້ນນຳຫັ້ນນະທຸກຄົນ. ອະນາຄົດນີ້ສຸດຍອດເລີຍເນາະ ຖ້າຈະໄປທາງຊຽງລາຍ ເຫັນບໍ່? ກຳລັງເຮັດເສັ້ນທາງ ຂະຫຍາຍເສັ້ນທາງ ແລ້ວກະເສົາໄຟຟ້າ ຫຼັກໄຟຟ້າແບບ ໂອ້ ແບບເພື່ອໄລຍະທາງ ໄລຍະຫ່າງໃນການກໍ່ສ້າງເສັ້ນທາງຫຼາຍນະ ເຫັນບໍ່ທຸກຄົນ? ນັ້ນແຫຼະ ກໍຄົນກໍ່ສ້າງນີ້ກໍຈະເປັນຄົນໄທລ້ວນໆເລີຍເນາະທຸກຄົນເນາະ. ບ່າວບຸນນີກໍແນວນີ້ແຫຼະ ເບິ່ງຄລິບຕົວເອງນະທຸກຄົນເນາະ ເພາະວ່າໄປບໍ່ສະດວກທີ່ຈະເປີດກ້ອງຫັ້ນນະ. ນີ້ເຫັນບໍ່ທຸກຄົນ? ອັນນີ້ຈະເປັນເສົາໄຟເດ້ ບໍ່ແມ່ນເສົາໄຟ ເສົາສະພານ ຂໍໂທດເນາະ. ເຫັນລະ ອັນນີ້ຈະເປັນສະພານທີ່ແບບບາງຈຸດທີ່ແລ້ວແລ້ວ ອັນນີ້ກໍຄືເປັນສະພານທີ່ສົມບູນແບບ ແລ້ວກະບ່າວບຸນນີກໍໄດ້ຖ່າຍໃຫ້ເຫັນຄືກັນເລີຍເນາະ. ເຫັນບໍ່? ເປັນສະພານທີ່ໃຫຍ່ທີ່ສຸດເລີຍທຸກຄົນ. ວ່າແມ່ນບໍ່? ສະພານທີ່ຍັງເປັນ ມີໄປ ຂີ່ລົດໄປກໍເຈີສະພານທີ່ແບບແລ້ວແລ້ວ ແລ້ວກໍຍັງບໍ່ແລ້ວເທື່ອ ກຳລັງເຮັດແດ່ເນາະ ກຳລັງສ້າງ ກຳລັງ ໂອ້ ທຸກຄົນ ຕັດມາທີ່ນີ້ລະ ອັນນີ້ຈະເປັນຊຽງແສນເນາະ ພໍດີອັນລູກໜອງຄາຍມາຊຽງໃໝ່ ນອນທີ່ຊຽງໃໝ່ ແລ້ວກະລູກຊຽງໃໝ່ມາຊຽງແສນ ຈັງຫວັດຊຽງລາຍ. ອັນນີ້ຈະເປັນແບບເປັນເຂດໃນຕົວເມືອງ. ນີ້ ອັນນີ້ຈະເປັນ ສະຫວັດດີຄັບທຸກຄົນ ຕອນນີ້ບຸນມະນີຢູ່ທີ່ຊຽງແສນນະຄັບ ຈັງຫວັດຊຽງລາຍ ອຳເພີຊຽງແສນເນາະ. ຕອນນີ້ມາຕະຫຼາດ ເນາະທຸກຄົນ ບ່າວບຸນນີເລາະຕະຫຼາດ ກໍໃນການຂັບລົດ ນັ່ງລົດມາສ່ວນໂຕ ສຸດຍອດມາກ ເສັ້ນທາງທີ່ປະເທດໄທໃນທຸກຖະໜົນນະຄັບ. ຕອນນີ້ກໍເລາະຕະຫຼາດ ຕະຫຼາດຕອນແລງ ຫຼືວ່າຕອນໃກ້ໆຄ່ຳນະຄັບ. ເດີນຕະຫຼາດ ຕະຫຼາດຂາຍຂອງສຸກ ຂອງກິນສຸກນະຄັບ. ດຽວຍ່າງເລາະຕະຫຼາດ ແລ້ວກໍໄດ້ຊື້ຂອງກິນອີກຢ່າງນະຄັບ. ໄປລະ ໄປລະ ຊື້ມາໄປແລ້ວ. ອໍ ກໍເປັນຢາ ຢາທຳມະດາ. ໝົດກ່ອນແລ້ວ. ສະບາຍດີ. ເລາະຕະຫຼາດນະຄັບຜົມ. ຕະຫຼາດ ບ່າວບຸນນີເລາະຕະຫຼາດຕອນແລງໆ ເນາະທຸກຄົນເນາະ ຕະຫຼາດແລງ ເຂົາເປີດແຕ່ຕອນແລງ. ອຳເພີແມ່ຈັນ ຊຽງລາຍນະຄັບ. ບໍ່ມີແຕ່ຢູ່ຊຽງແສນ 2-3 ວັນ. ງາມດີ ບັນຍາກາດດີມາກເລີຍຄັບ. ເປັນສອງແມ່ແດງ ບ່າວບຸນມີເນາະ. ນີ້ຊິເປັນວັນໃໝ່ແລ້ວທຸກຄົນເນາະ. ທຸກຄົນຄັບ ອັນນີ້ເຂົາວ່າອະໄລນະຄັບ? ຕື່ນຂຶ້ນມາແລ້ວກໍຍ່າງໄປ ປາສາດນະຄັບ. ປາສາດ ຫຼືວ່າກໍເປັນເຈດີເນາະ. ສວຍງາມມາກ ທີ່ປະເທດລາວເຮົາເອີ້ນແບບເຈດີ ແຕ່ບໍ່ຮູ້ວ່າພີ່ນ້ອງເມືອງໄທເຂົາເຈົ້າເອີ້ນແນວໃດນະທຸກຄົນ. ໜ້າຈະເປັນສະໄໝ ກໍເປັນ ໂບລານະການ ພ.ສ. ນະຄັບ ພ.ສ. 1331 ນະຄັບ. ອັນນີ້ນະຄັບ ໜັງສືນະຄັບ. ພະຍານາກ ໜ້າຈະເປັນແບບດຶກດຳບັນເນາະທຸກຄົນເນາະ ເປັນສະໄໝແຕ່ກີ້ຫັ້ນນະ. ນັ້ນແຫຼະ ອັດຄລິບມື້ກີ້ນີ້ມັນເປັນຕອນແລງຢູ່ ຄລິບຕອນແລງເນາະ. ບ່າວມີກໍຍ່າງເລາະທີ່ນີ້ 2 ວັນ ຍ່າງໄປຍ່າງມາຊື້ຂອງຢູ່ຕະຫຼາດ. ໂອ້ ໄປນູ່ນ. ເລາະກິນ ຕະຫຼາດນະຄັບ. ບັນຍາກາດດີເນາະທຸກຄົນເນາະ ບັນຍາກາດດີຫຼາຍ ຄົນກໍບໍ່ຄ່ອຍຫຼາຍເດ້ ແຕ່ວ່າບໍ່ຮູ້ວ່າຕະຫຼາດຕອນເຊົ້າຢູ່ໃສ. ມື້ນີ້ມາແຕ່ຕອນແລງ ຕະຫຼາດນີ້ ມາກິນເຂົ້າຢູ່ນີ້. ຕອນນີ້ດີໃຈມາກນະຄັບ ທີ່ຕົວເອງໄດ້ມີໂອກາດເຂົ້າເມືອງໄທນະຄັບ ແລ້ວກໍຊົມຕະຫຼາດ ຊົມວິຖີຊີວິດທີ່ເມືອງໄທນະຄັບ. ດີໃຈມາກເລີຍທີ່ຢຽບແຜ່ນດິນໄທ. ສະຫວັດດີຄັບທຸກຄົນ ອັນນີ້ຈະເປັນວັນທີ 2 ນະຄັບ ມື້ທີສອງ ຍ່າງຫຼິ້ນໃນເຂດຊຽງແສນນະທຸກຄົນ. ອັນນີ້ຈະເປັນຫໍປາສາດ ຫຼືວ່າເປັນວັດເກົ່າແກ່ສຳລັບຊາວຊຽງແສນ ສຳລັບແຕ່ກີ້ ໜ້າຈະເປັນແບບສະໄໝແຕ່ກີ້ຫັ້ນແຫຼະ ເປັນວັດແບບປາສາດ ເປັນເຈດີ ໜ້າຈະເປັນສະໄໝແບບກ່ອນໆນີ້ແຫຼະ. ຂີ່ລົດໄປໃນເມືອງແບບໃນຊຽງແສນຈະມີແບບນີ້ນີ້ແຫຼະ ແບບຄືກຳແພງຫັ້ນນະ ແຕ່ກີ້ເນາະ ຈະເປັນກຳແພງແບບອ້ອມເມືອງນະ. ອັນນີ້ກໍຂຶ້ນສະກາຍວອກ ແລ້ວກໍສະກາຍວອກເຮົາຈະເບິ່ງເຫັນອັນສາມຫຼ່ຽມທອງຄຳປະເທດລາວ ບໍ່ແກ້ວ ຢູ່ອັນສາມຫຼ່ຽມທອງຄຳ ເຫັນບໍ່? ນີ້ ມື້ນີ້ຂຶ້ນສະກາຍວອກແບບຊົມວິວທ່ຽວເນາະທຸກຄົນເນາະ ທ່ຽວ ມາທຸລະແລ້ວກໍລົດທ່ຽວເລີຍ. ນີ້ທຸກຄົນ ອັນນີ້ບັນຍາກາດຕອນເຊົ້າ ມື້ທີສາມເນາະ ບັນຍາກາດຕອນເຊົ້າມື້ທີສາມ ບ່າວບຸນມີອັນ ໄປເລາະຕະຫຼາດ. ນີ້ທຸກຄົນເຫັນບໍ່? ຈະເປັນຫ້ອງປາສາດແບບ ຄິດວ່າມັນເກົ່າແກ່ຫັ້ນແຫຼະ ແລ້ວກະບໍ່ມີບ່ອນທ່ຽວຫຼາຍເນາະ. ນີ້ກໍກຳລັງເດີນທາງກັບ. ອັນນີ້ຈະເປັນພາບທີ່ແບບບໍ່ໄດ້ທີ່ເຫັນບໍລິເວນນີ້ ມັນງາມໝົດຫັ້ນແຫຼະ ແຕ່ວ່າມັນບໍ່ຮ້ອນຖ່າຍເນາະ ຖ່າຍບໍ່ໄຫວ ກໍເລີຍແບບບາງຈຸດບາງຊ່ວງເນາະ ຖ່າຍເດບໍ່ຖ່າຍເດ. ນີ້ກຳລັງເດີນທາງກັບເດ້ທຸກຄົນເອີຍ ເຫັນບໍ່? ສະພານສ້າງຕະຫຼອດເດ້. ສ້າງຫຼາຍບ່ອນແຮງເນາະທຸກຄົນ ສະພານແບບນີ້ແບບ ມັນຈະເປັນທາງລົດຍົນ ບໍ່ແມ່ນທາງລົດໄຟເດ້ ທາງລົດໃຫຍ່ຂອງເຮົາ. ທຸກຄົນ ຄລິບເຮົາກໍໝົດໃນສະພານນີ້ ກໍເປັນອີກໜຶ່ງທີ່ບ່າວບຸນມີດີໃຈຫຼາຍທີ່ໄດ້ເຂົ້າເມືອງໄທ ແບບແຕ່ກີ້ກໍບໍ່ຄິດວ່າຕົວເອງຊິໄດ້ທ່ຽວແບບນີ້ຫັ້ນນະ. ພໍຄິດມາຮັບວຽກນີ້ແຫຼະ ກໍເລີຍແບບໄດ້ອອກເດີນທາງເຂົ້າເມືອງໄທແດ່. ແຕ່ວ່າບໍ່ຄ່ອຍມີໂອກາດທີ່ຈະໄດ້ຖ່າຍ ເພາະວ່າມາທຸລະເນາະທຸກຄົນເນາະ. ແລ້ວກະຄລິບນີ້ກໍຄືບ່າວບຸນນີແບບ ຊິເວົ້າແນວໃດ ແບບເຫັນກັບຕາແທ້ໆຫັ້ນນະ ເຫັນກັບຕາແທ້ໆວ່າ ເມືອງໄທເປັນແບບນີ້ແບບນີ້ ເມືອງໄທແບບຖະໜົນແບບນີ້ແບບນີ້ບໍ. ການທີ່ເຮົາເຫັນອັນແຕ່ກ່ອນຫັ້ນນະ ເຫັນຢູ່ໃນຄລິບແບບ ມັນແມ່ນແບບນີ້ແທ້ໆ ບໍ່ແມ່ນພາບ AI ບໍ່ແມ່ນພາບອີ່ຫຍັງຫັ້ນນະ. ອັນນີ້ແມ່ນສຳລັບໃນເຂດແບບຕ່າງຈັງຫວັດຊື່ໆເດ. ຖ້າວ່າໄປໃນກຸງເທບ ຫຼືວ່າເຂົ້າເມືອງໃຫຍ່ນີ້ ໂອ້ ແຮງແບບຊິໃຫຍ່ກວ່ານີ້ນະທຸກຄົນເນາະ. ແລ້ວກະບໍ່ຢຸດພັດທະນາແທ້ໆ ແບບເມືອງໄທຫັ້ນນະ ກໍຄືບ່າວບຸນນີມັກເວົ້າຕະຫຼອດວ່າ ປະເທດໄທບໍ່ຢຸດພັດທະນາ ແບບເສັ້ນທາງງາມແຮງ ສ້າງຂຶ້ນຫຼາຍໆອີກ. ອັນນີ້ກໍເປັນສິ່ງໜຶ່ງທີ່ພູມໃຈຫຼາຍເມືອງໄທເນາະ. ກໍຂອບໃຈທຸກຄົນທີ່ຍັງຕິດຕາມ ແລ້ວກໍຍັງເບິ່ງຄລິບບ່າວບຸນນີເນາະ. ຂອບໃຈທຸກຄົນຫຼາຍໆ ແລ້ວກະບຸນນີກໍຊິຫາໂອກາດຫາເຮັດຄລິບເນາະ. ແລ້ວກະທີ່ຈິງນະ ກໍຢາກເຮັດຄລິບແບບນີ້ແຫຼະ ໄປທ່ຽວແລ້ວກະຖ່າຍໃຫ້ເບິ່ງເຫັນແບບນີ້ ບໍ່ຢາກແບບຣີແອັກຊັນເນາະ ຢາກເຮັດເປັນຄລິບຕົນເອງ. ແຕ່ວ່າດົນໆ ບ່າວບຸນນີໄດ້ເຂົ້າປະເທດໄທເນາະ ຫຼັງຈາກ ຖ້າວ່າໄດ້ເຂົ້າປະເທດໄທກໍບໍ່ໄດ້ມີໂອກາດທີ່ຈະໄດ້ຖ່າຍຄລິບຫັ້ນນະທຸກຄົນ. ກໍຂອບໃຈທຸກຄົນທີ່ເບິ່ງຄລິບບ່າວບຸນນີ ຂໍໃຫ້ທຸກຄົນມີສຸຂະພາບແຂງແຮງໃນປີໃໝ່ 2026 2026 ບໍ່ໄດ້ເຂົ້າມາອວຍພອນທຸກຄົນເລີຍເນາະ. ກໍຂໍໃຫ້ມີຄວາມສຸກໃນປີ 2026. ສະບາຍດີ.